སྟོང་ཉིད་སྙིང་རྗེ་ཟུང་དུ་འཇུག་པའི་ལམ། ཆེས་ཆེར་གསལ་མཛད་གངས་ཅན་བསྟན་པའི་མགོན། ཕྱག་ན་པདྨོ་བསྟན་འཛིན་རྒྱ་མཚོ་ལ། གསོལ་བ་འདེབས་སོ་བཞེད་དོན་ལྷུན་གྲུབ་ཤོག། ཕྱག་འཚལ་བླ་མ་མཁྱེན། དྲིན་ཅན་རྩ་བའི་བླ་མ། རྒྱལ་བ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག། ཏེ་ནེ་ད་ལོ་ང་ཏང་ཏེ་ནེ་ལ་དྭགས་ལ་ཆིབས་བསྒྱུར་བཀའ་དྲིན་བསྐྱངས་མཛད་ཅེས་པོ་ལ་ཏེ་ནེ་མ་ཐད་པ་དགའ་མོ། ཏེ་ནེ་ང་ཏང་ཚང་མ་མ་སེམས་པ་སྐྱིད་པོ་དང་མ་དགའ་མོ་ཏེ་ནེ་ཡོད་དེ་ནོག་ཇུ། ཀ་བོ་ཁྱེར་ཏེ་ན་ང་ཏང་འགྲོ་བ་སེམས་ཅན་ཐམས་ཅད་ཏེ་ནེ་མ་དགའ་བ་སྐྱིད་པོ་དང་མཉམ་པོ་ཏེ་ནེ་ང་ཏང་རིན་པོ་ཆེ་ཏེ་ནེ་ང་ཏང་ཕེབས་ཤེས་ཤིག་ཏེ་ནེ་ང་ཏང་ཕི་ཡ་ཏེ་ནེ་ང་ཏང་སྲུངས་ཏེ་ཡོད་དེ་ནོག། སྐྱོད་པ་སང་ཏེ་ནེ་ང་ཏང་ཚང་མས་ཏེ་ནེ་ཨི་ཀ་ཏེ་ནེ་ཞུ་བ་ཏེ་ནེ་ཕུལ་ཏེ་འདུག་ལེ། ཀ་བོ་ཁྱེར་ཏེ་ན་ང་ཏང་གོང་ས་ཆེན་པོ་ཏེ་ནེ་ང་ཏང་ལ་དྭགས་ལ་གདན་ཁོ་ར་མཛད་དེ་ཏེ་ནེ་ཕེབས་ཚུལ་ལ་ཏེ་ནེ་ང་ཏང་ལ་དྭགས་པ་དད་ལྡན་ལྷན་རྒྱས་ཚང་མས་ཏེ་ནེ་མ་ཕོགས་སྐལ་ཆོར་ཏེ་ནེ་ད་ན་སོགས་ཏེ་ནེ་ང་ཏང་ཞལ་དར་མེ་ཏོག་བསྣམས་ཏེ་ཏེ་ནེ་མཉམ་པོ་མཉམ་པོ་ཏེ་ནེ་ཞལ་ན་ཏེ་ནེ་ང་ཏང་ཨི་ཏེ་ནེ་ཞབས་བརྟན་བསྡུས་པའོ་ཏེ་ནེ་ང་ཏང་དོན་ན་མཛད་ཅེས་སི་ཕི་ཡ་ཏེ་ནེ་ཞུ་བ་ཕུལ་ལ་མཛད་དེ་ཏེ་ནོག་ལེ། ཀ་བོ་ཁྱེར་ཏེ་ན་ང་ཏང་དྲིན་ཅན་རྩ་བའི་བླ་མ་ཡིད་བཞིན་ནོར་བུའི་ཏེ་ནེ་ཞབས་བརྟན་བསྡུས་པའོ་ཏེ་ནེ་ང་ཏང་ཚང་མས་ཞལ་ན་ཏེ་ནེ་རིན་པོ་ཆེ་ཏེ་ནེ་ལེ་གདན་ཁུར་ཏེ་ཏེ་ནེ་ལམ་ན་ཕེབས་ཚུལ་ལ་ང་ཏང་ཚང་མས་ཞལ་ན་ཏེ་ནེ་ཚང་མས་ཏེ་ནེ་ཀུ་ཅོ་བཏང་སྟེ་ཏེ་ནེ་ང་ཏང་སྟོང་ཉིད་སྙིང་རྗེ་ཟུང་དུ་འཇུག་པའི་ལམ། ཆེས་ཆེར་གསལ་མཛད་གངས་ཅན་བསྟན་པའི་མགོན། ཕྱག་ན་པདྨོ་བསྟན་འཛིན་རྒྱ་མཚོ་ལ། གསོལ་བ་འདེབས་སོ་བཞེད་དོན་ལྷུན་གྲུབ་ཤོག། ཞུ་ཅིག་དང་ཏེ་ནེ་དྲིན་ཅན་རྩ་བའི་བླ་མ་ཡིད་བཞིན་ནོར་བུའི་ཏེ་ནེ་ཞབས་བརྟན་བསྡུས་པའོ་ཏེ་ནེ་དོན་ན་མཛད་ཅེས་སི་ཕི་ཡ་ལ་དྭགས་སྐྱ་སེར་མི་མང་ལྷན་རྒྱས་ཚང་མ་ལ་ཏེ་ནེ་ཡུ་ཞུ་བ་ཕུལ་ལ་མཛད་དེ་ཏེ་ནོག་ཇུ། ཀ་བོ་ཁྱེར་ཏེ་ན་ང་ཏང་དྲིན་ཅན་རྩ་བའི་བླ་མ་ཡིད་བཞིན་ནོར་བུ་ད་ལོ་ཏེ་ནེ་ཡང་ལན་ཅིག་ཏེ་ནེ་དགུང་ལོ་ཏེ་ནེ་དགུང་གྲངས་ 90 འ་ཕེབས་སེ་ཏེ་ནེ་དུས་སྟོན་དང་མཉམ་པོ་ཏེ་ནེ་ང་ཏང་ཚང་མས་རིན་པོ་ཆེ་སྐུ་མདུན་ལ་མ་དད་པ་དག་སྣང་ནང་མཉམ་པོ་ལགས་པ་ཚང་མས་ཏེ་ནེ་ང་ཏང་ཡིན་མ་བྱོན་པ་ལེགས་དང་ཏེ་ནེ་དགའ་དགའ་སྐྱིད་སྐྱིད་དང་མཉམ་པོ་ཏེ་ནེ་ང་ཏང་མ་སེམས་པ་སྐྱིད་པོ་དད་པ་དག་སྣང་ནང་མཉམ་པོ་ང་ཏང་ཏེ་ནེ་རིན་པོ་ཆེ་མཆོག་ག་ཏེ་ནེ་ང་ཏང་བྱོན་པ་ལེགས་ཞུ་ཅེས་ཟིན་ནོག་ལེ། ཏེ་ཕི་ཡ་དག་ས་ནེ་ཕར་ལ་ཏེ་ནེ་ང་ཏང་ཡིན་མི་མང་ལྷན་རྒྱས་ཨ་བི་ལེ་མེ་མེ་ལེ་ཏེ་ནེ་ཨ་ཅོ་ཨ་ཅེ་ནོ་ནོ་ནོ་མོ་ཚ་བོ་ཚ་མོ་ཏེ་ནེ་ཚང་མ་ལ་ཏེ་ནེ་ཨི་ཞལ་འདོན་པོ་རང་རང་སོ་སོའི་ལྷོ་བ་བོ་ར་ཛ་ཞུས་ཏེ་ཏེ་ནེ་སྙིང་ཐག་པ་ནེ་ཞུ་བ་ཕུལ་ལེན། ཀ་བོ་ཁྱེར་ཏེ་ན་ང་ཏང་རིན་པོ་ཆེ་ཏེ་ནེ་ཞབས་བརྟན་ཏེ་ནེ་བསྡུས་པ་ཞིག་གི་བཞུགས་ཏེ་ནོག་ཇུ། ཏེ་ཕི་ཡ་ཏེ་ནེ་ང་ཏང་ཚང་མས་ཚེ་སྔོན་བསོད་བདེ་བསོད་ནམས་བསགས་པའི་བཀའ་དྲིན་ལ་ཏེ་ནེ་ད་ལོ་ཡང་ལན་ཅིག་ཏེ་ནེ་ང་ཏང་ཡིད་བཞིན་ནོར་བུའི་ཞལ་མཇལ་ཅེས་སི་སྐབས་བཟང་པོ་ཐོབ་ཅེས་པོ་ལ་ཏེ་ནེ་ལགས་པ་ཏེ་ནེ་སྐྱ་སེར་མི་མང་ལྷན་རྒྱས་ཚང་མ་ལ་བཀྲ་ཤིས་བདེ་ལེགས་དང་ཏེ་ནེ་མ་རྗེས་སུ་ཡི་རང་ཞུ་ཡིན། ཚང་མས་ཏེ་ནེ་ཨིན་ནའོ་ཏེ་ནེ་ཚུགས་ནང་བོ་ར་མཛད་དེ་རིན་པོ་ཆེ་ཕེབས་ཚུལ་ཨི་ཞལ་འདོན་པོ་ཏེ་ནེ་ཚང་མས་ལྷོ་བ་བོ་ར་ཛ་ཞུས་ཏེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་ཇུ་ལེ།